พยายรณาเตยายรณาตังกายรณายรณาโดมยัดดุมบาเนสยาตะเคียนเจซูเชียนผิดดอมูโดเอกมหาปันฑิตามุโกสยารอพยาจีอิญญันโดอาหิมันยวยสิโคปุโซผู้เหมี่ยวมันเสยอกระโดยาโตปุโซวนตาปนามาสีรณาตดาปัญญาวิริยาโดจองมิมิโตอโลชิอะตองดาอัตโตมโอมะติอเมญณีโตนิพพานโตลกองทุกขะขะเถ็งกิญญยาผิดโตนิพพานโตลกอง1500กิเลสาโตอิชุยาญิญญาเถ็งยาผิดโตนิพพานโตลกองมิมิโตอัธุเสผิดโตวิปัตตนาญันติหลินญันสวาแมญญันโตเจซูปุญ่วยนิพพานโตญ่ำหมောက်ปุล้วยนันติผิดจาสิพระရှင်กุโรมยาจีกะตานาถาภิกขเววิหรทะมาอานาถาโลฮ้อรอมูบาเดอธิเบยก็รออากุเสยวิปัตตนาเตยาเล็กไกนทาอยู่ตวาจาลาจาณีไถงจาอากุยาเตยาแม่ไม่ณีไล่จาบาเนโลสุโลบาเดพระရှင်กุโรมยาจีเยเอริเม่งมาတော်มูเจอะยะเป็นเจซูတော်ရှင်เอกมหาปันฑิตามุกุเสียတော်พญาจีก็แลอเมธทาวระดกาดกมะတို့ကိုตพွားปွားเนี่ยตติปี้နေတယ်မဟုတ်လားเอไอ้ดิตติปี้เจอะไดเมพุ่นจีก็แลโกซีโกงะမป่อไล่จาบาเนလို့ท่ำมาနှိုးซอบาเดยะนี้ဆိုရင်ตยาสคันปวยจีเยดุติยาณิมะเนปိုင်းဖြစ်ပါတယ်เออไอ้ลูกอสาไปสรเอาปฏิสัตมุปปาโกไปจีอ่องแยอ่องฉีคันยาออกมาปอเนาะဟုတ်တယ်ปฏิสัตมุปปาโกပေါ့ပေါ့လေးသဘောထားလို့မရပါဘူးတခါဟာတုန်းကအရှင်အာနန္ဒာကဖရာသွားလျှောက်ဖူးတယ်ဣစရိယံဗန္တိအပုတံဗန္တိအံ့ဩဇရာပဲဖရာမင်းဘာတွေအံ့ဩနေတယ်လဲဟိုသူများတွေကပြောကြတယ်ဖရာပฏิสัตมุปปาခက်တယ်ခက်တယ်နဲ့တပည့်တော်တော်လဲလွယ်လွယ်ပဲအောက်မေ့ပါတယ်လို့လျှောက်တာကိုဒီတော့ဘုရားကိုတော်မြတ်ကြီးကတားတယ်မဟိဝံအာနန္ဒအဝစာမဟိဝံအာနန္ဒမင်းဒီလိုမပြောလိုက်ပါနဲ့ကွယ်ပဋိစ္စသမုပ္ပါများလွယ်တယ်လို့မင်းဒီလိုမဆိုလိုက်ပါနဲ့ကွယ်ဒီလိုကိုဘုရားကိုတော်မြတ်ကြီးကတားယူရတာမဲဒီပဋိစ္စသမုပ္ပါကလေဒုဒ္ဒတောဒုရဏုဘောတောတန်တော်ပဏိတော်အတကဝစရောနိပုဏောပန္တိတဝေရဏီယောမလွယ်ဘူးကွယ်ပဋိစ္စသမုပ္ပါဆိုတာသိဖို့ခက်ခဲတယ်မြင်ဖို့နဲ့နဲ့တယ်မလွယ်တဲ့တရားပါကွယ်ကျဲလဲကျဲတယ်ဒီပဋိစ္စသမုပ္ပါဆိုတာကအကြောင်းကြောင့်အကျိုးဖြစ်လို့မဟုတ်လားအဲဒီသဘောတရားကအင်မတန်ကျဲဝန်းပါတယ်ကွယ်ဒီသဘောတရားတွေနားမလည်ခြင်းကြောင့်ပဲဟိုတတ္တဝါတွေဟာလေဘဝတန်တရားထဲမှာမလွတ်မြောက်နိုင်အောင်ဖြစ်နေကြတာအကြောင်းနဲ့အကျိုးနားမလဲလို့ပဲတန်တာကုလကဇာတာယကန်းတယ်မရဲ့ချီခင်တွေးလို့ညံတယ်မရှုပ်ထွေးပြီးတော့နေရသည်ဖြစ်၍ဘုန်းကြီးတို့အကြောင်းရဲ့အကျိုးရဲ့နားမလဲတော့တတ္တဝါတွေရဲ့တဏ္ဍာမှာအကြောင်းအရာတစ်ခုခုကိုအဲပြုစုတော့မယ်စဉ်းစားတော့မယ်ဆိုရင်ရှုပ်ထွေးနေတာမဟုတ်လားအဲ့ဒါဥပမာပေးတယ်ဘုရားကိုယ်တော်မြတ်ကြီးကယကန်းတယ်မရဲ့ချီခင်တွေးပါတဲ့တော့ยักกั้นเซมายักกั้นชีท่าเรเอ่อจั่วไก่หลุปยုတ်จ่ารออสาดิบวาสลีเจจ้าပြီးတော့နေတော့အဲ့ဒီမှာသွားကြည့်မယ်ဆိုရင်လေကလည်းတိုက်ထားတော့တလွန်လွန်တလူလူနဲ့ဘယ်ဟာအစဘယ်ဟာအဆုံးခွဲချလို့ရပါမလားမရပါဘူးအဲ့ဒါလို့ကိုရှုပ်ထွေးနေတာအဲ့ဒါလို့ပဲတတ္တဝါတို့ရဲ့တန်တန်ညံတဲ့မှာလေတန်တာကုလကဇာတာยกันเถมะเยฉีกินด้วยလို့ညံတဲ့မှာရှုပ်ထွေးပြီးတော့နေရသည်ဖြစ်၍ဥပမာပေးတာနောက်တစ်ခုကကုလဂန္ဓိကာဇာတာစာပေါင်းတိုင်းငှက်ကလေးတို့ရဲ့မျက်မြည်လူရှုပ်ထွေးပြီးတော့နေရသည်ဖြစ်၍စာပေါင်းတိုင်းငှက်ဆိုတာအမြင့်အုံပင်တို့လူထမ်းပင်တို့လူမြင့်မြင့်မှတက်ပြီးတော့အတိုက်ကလေးတွေဆွဲပြီးတော့လှုပ်တာတွေရှိတယ်နော်
เอ้อดาลีดิเมียปิ้วจาได้คักก้าวจีซันจีบาลาเมียกลีดิหุบกานีดิเบโทดิเบกานีหุบเบโทเบหาอะยินเบหาอะพยาคว่แช่ลุยามล่ะไม่ยาไหนละอองชุบถุยเอ้อดลุเบญั่นแดมาชุบถุยปิ๊ดหนีดาดาโกพยากุรอเมียจีกะเมนตาอองอุปมาตินฮ้อนี่ดาหมอล่ะกุลากันธิกาซาดายะกังกุลากันธิกาซาดาสาบ้องไตงะกะลีโตเยเมญเมโลชุบถุยปิ๊ดเนียดีผิดอยู่ญั่นแดมาเอตลูรีผิดปิ๊ดมုံซาปัปปะซาบูตานอกตะกาอุปมาปี้ดีเดผิวซังเม็ดเป้ยเม็ดโลอะเย็นพยาไม่ติอองชุบถุยปิ๊ดเนียดีผิดอยู่ผิวซังเม็ดโตเป้ยเม็ดโตสระจุจิยะเดช่อเบไอ้ดิอุษาจุจิเป็ดเมียจาโลซุยโลเออก้าวจีซันจีตูอะแลโหบกะนี่ดิเบโทดิเบกะนี่โหบะโทอะยันพยาคว่ชะน้ามะเลไนออชุบถุยนี่เดอะยาวุฑุตะคูเบ่ปอเอราดิโกพยากุรอเมียจีกะอุปมาปี้เดอะจองเยอะจูเยน้ามะเลบุซูมาเพียงหอคุณะตรงกะโลเบญั่นแลมาชุบถุยปิ๊ดนี่กုံยอเอริโลชุบถุยปิ๊ดนี่โลเบยัมปะซาอีตัตตวะอปองติอปายันตันตารันนาติวุฑติအဘေတန္တရာဝုဒုက္ခကြီးမှာမလွတ်မြောက်နိုင်အောင်ဖြစ်နေကြရတာဒီလိုဘုရားကိုယ်တော်မြတ်ကြီးကရှင်းပြပါတယ်ပဋိစ္စသမုပ္ပါကကျဲပါတယ်ကွယ်နဲ့လဲနဲ့တယ်ဟိုရေကန်ကြီးတစ်ခုရေအိမ်ကြီးတစ်ခုနာသွားရက်ကြီးမယ်ဆိုရင်တချို့ရေအိမ်ကနဲ့တလူလူနဲ့ဆင့်ကြည့်တော့တိမ်တိမ်ပဲတချို့အိုင်ကြီးတွေကြတော့ကြည်ရတာနဲ့လဲနဲ့တဲ့အတိတ်ပဲရှိတယ်။ဆင့်ကြည့်ပြန်တော့လဲတကယ်လဲနဲ့လဲနဲ့တယ်။အဲ့ဒါလိုပဲအယံပဋိစ္စသမုပ္ပါတော့ဒီပဋိစ္စသမုပ္ပတ်ဒေသနာတော်ကြီးဟာဂံဘီရောစာနဲ့လဲနဲ့နဲ့လှပေ၏။ဂံဘီရာဝဘာသောစာနဲ့နဲ့တဲ့အရေးအယောင်လဲရှိပေ၏။ဒီဒေသနာတော်ကြီးကတော့သူ့ကြည်ရတာနဲ့တဲ့အရေးအယောင်လဲရှိတယ်ပြီးတော့တကယ်ဆင့်ကြည့်ပြန်လို့ရှိရင်လေတကယ်လဲနဲ့လဲနဲ့နေပါတယ်ကွယ်ဒီဥစ္စာတွေပြောနေတာเนาะဝင်ပဋိစ္စသမုပ္ပါလွယ်တယ်ပြောတာဖရာကိုယ်တော်မြတ်ကြိုက်ရဲ့လားမကြိုက်ဘူးလွယ်တယ်မပြောပါနဲ့ကွယ်ကျေလွန်းလို့မဥပမာဘုန်းကြီးတို့အခုဟောចောင်းသားတယောက်ចောင်းသူတယောက်ပဲဆိုပါတော့စာမေးပွဲဝင်တယ်ဟောစာမေးပွဲအောင်တယ်ရှုံးတယ်ဆိုတာတွေရှိတယ်เออชုံးတယ်အောင်တယ်ဆိုတာလဲအကြောင်းနေရှိတာပေါ့အဲကြောင်းသားတယောက်အောင်တယ်ဆိုတာအောင်မြင်တယ်ဆိုတာအောင်မှာပေါ့ तू ကကြောင်းမှန်မှန်တက်တယ်စားမှန်မှန်ကြက်တယ်ဆရာဆရာမတွေပြောတဲ့စကားနားထောင်တယ်ရေးခဲ့ဟဲ့ဆိုရင်ရေးတယ်တွက်ခဲ့ဟဲ့ဆိုရင်တွက်တယ်ကြက်ခဲ့ဟဲ့ဆိုရင်ကြက်တယ်အဲ့ဒါလို့ဆရာသမားခိုင်းတဲ့အတိုင်းမှန်မှန်ကန်ကန်လုပ်တယ်လို့ဆိုတော့ဒီကြောင်းသားဟာစာမေးပွဲကန်တဲ့လဲရောက်ကြောတိတာတွေနဲ့ကြီးတိုးမနေပြီဘူးလားဒါလို့ဆိုလို့ရှိရင်ဩစာကြက်တာတွေဘာတွေဆိုတော့ဥစာတွေကအကြောင်းတရားတွေမဟုတ်လားစာမေးပွဲအောင်ခြင်းဆိုတာကအကျိုးတရားအကြောင်းတရားကြောင့်အကျိုးတရားဖြစ်ဆိုလို့ရှိရင်ပဋိစ္စသမုပ္ပါဒါပဲမဟုတ်လားပဋိစ္စဆိုတာကအဖြောင်ပြောကြမယ်ဆိုရင်အကြောင်းတရားကိုဆွဲ၍ဆိုတာအကြောင်းတရားကြောင့်ပါပဲသမုပ္ပါဒါကဖြစ်တယ်ဆိုတော့အကျိုးတရားတွေဖြစ်တာမဟုတ်လားเออบาละละสรอจองเตยาจองอจูเตยาผิดตาอจองเตยาจองอจูเตยาผิดตาปาลีโลปะเตสะตมุบปะอจองจองอจูผิดเดสุเรอุษาหาปะเตสะตมุบปะเปหมุล่ะเอลูปอออมมาบอตูลุเตอจองเตยาริกะมั่นมั่นกังกังกองๆมมุนนี่หมุล่ะตีรอมั่นกันเนอจูเตยายะเดหมุล่ะจองตาเตยอกจาดอสามีเวดิจาชุงเดကြာရှုံးမှာဘောသူကကြောင်းမှန်မှန်လဲမတက်ဘူးစားလဲမှန်မှန်မကျက်ဘူးဟိုးတငယ်ချင်းအပေါင်းအသင်းတွေနဲ့လှဲ့လဲပြီးတော့ဗီးဗျာနဲ့အချိန်များနေတာအဲ့လိုဆိုတော့စာမေးပွဲကနေမှသူတိတာပါအောင်မလားမပါဘူးဒီတော့မရေးတတ်တဲ့အတွက်ဟိုးရေးဒီရေးနဲ့ဩခေဆက်ထွက်လာတဲ့ခါကျတော့သူမပါဘူးကြာရှုံးရတော့တာဘောဒီတော့သူလုံနေတဲ့အကြောင်းတရားတွေကကောင်းရဲ့လားမကောင်းတဲ့အကြောင်းတရားတွေလုပ်တယ်ဆိုတော့မကောင်းကျိုးရတာမဟုတ်လားပဋိစ္စသမုပ္ပါဒီလိုမဟုတ်လားဟိုလူတယောက်ချမ်းသာတယ်ချမ်းသာမှာပေါ့ချမ်းသာအောင် तू ကလုံလဝရိယရှိတယ်ဟောအတွေ့အခေါ်ရှိတယ်အပေါင်းအသင်းမိတ်ဆွေတွေလည်းရှိတယ်အရင်အနည်းလည်းပြည့်စုံတယ်မိတ်ဆွေတငယ်ချင်းတွေအကူအညီလည်းရတယ်ဆိုတော့
เอดีอาจารย์เดียร์ด้วยกับประเทศชาเอดีลูกอาจารย์เดียร์ด้วยกับสวีปิวบิดอาจารย์เดียร์ด้วยจังตมอบาดาอาจูเดียร์พิเดสระกองเดอาจูเดียร์ด้วยพิบาดเดอร์กองเดอาจูเดียร์ด้วยพิเดสระกองเดอาจารย์ดีพิจงบิดอนี่อ่อนเล่าท่าเดอด้วยกองเดอาจูเดียร์เดสระชันนามุสระอุสาเดียร์ดามูลาเอราเลเป็นประเทศชาตมอบาเมเมลูกเดียวเสียเดเสียเลยสุดจุยายามาบ่เสียมาบ่ดิลูอาลงลาวุริยาเลมชีดิญานเลมชีไม่สวยบางเดียวยังเลมชีเย็นนี่เลมชีดิเทลงลาวุริยากาญานไลท่านิมิอองเอที่พวกกูฉันด่าจันลูยามละตู้จังเดียร์ดีกับกองมามากองเบนเน่เอดีมากองเนี่ยจังเดียร์ดีสู้ซ่องบิดอท่าด่าสุดตู้ยาเดอจัวกองจุยาบามละมันมากองจูเสียเลยสุดมากองจูลายามาหมดละเอร่าเล่จังจังจูพิเดสุดเอริมาเล่ประเดี๋ยวซาตมอุบะเอาไหมที่เราสุดประเดี๋ยวซาตมอุบะกันเนี่ยเจียจีโบเจียจีเบเอร่าเบียวราเมื่อที่เรามาเบียวไล่ปานเอกเวประเดี๋ยวซาตมอุบะมีลุ่ยเดลุมันลุ่ยบาบูเกวเจเล่เจเรเนเล่เนเดคเล่คเดพยากรณ์ได้ที่ลูกกูเบียวอยู่อะไรเนาะประเดี๋ยวซาตมอบบะประเดี๋ยวประเดี๋ยวซาตมอบบะโอเดประเดี๋ยวซาตมอบบะจะรู้มั้งล่ะประเดี๋ยวซากะจังเดียตมอบบะสระตมอบบะจ้าโอเคเนาะประเดี๋ยวซากะจังเดียกูสวยอยู่ตมอบบะจ้ากะจูเดียพี่อจองเตียကိုซွဲ၍အကျိုးတရားတွေဖြစ်ဒါကစာတန်ပါနေတယ်အကျောင်းတရားကိုဆွဲ၍ဆိုတာအဖြောင့်ပညာဆိုဆိုတော့အကျောင်းတရားကြောင့်ပါပဲပဋိစ္စကဘယ်နဲ့တူအကျောင်းတရားကြောင့်သမုပ္ပါဒကအကျိုးတရားတွေဖြစ်အကျောင်းတရားကြောင့်အကျိုးတရားတွေဖြစ်ဆိုတာကိုပါဠိလိုသုံးရင်ဘယ်နဲ့တူပဋိစ္စသမုပ္ပါဒီသဘောတရားတွေမဟုတ်လားလောကကြီးတစ်ခုလုံးအကျောင်းကြောင့်အကျိုးဖြစ်ဒီသဘောတွေဖရာကိုရမြတ်ကြီးပွင့်တော်မူစရာဇကြိုမြို့ထဲမှာအရှင်အတ္တဇီကိုတော်ကလေးဆုံးခံတာအရှင်အတ္တဇီကိုတော်လေးဆိုတာပင်စဝက္ခီ၅ဦးထဲမှာအငယ်ဆုံးကိုတော်လေးမဟုတ်လားဆုံးခံကြွားရာသင်္ကန်းကလေးချက်ချက်ရရယုံလို့မျက်နှာလေးမျက်နှာသားလေးကလည်းအိန္ဒိယသိခါရှိရှိဟိုကြည့်ဒီကြည့်မကြည့်ဘူးမနှေးမမြန်းသပိတ်ကလေးပိုက်ပြီးတော့ကြွားနေတာဘေးကနေကြည့်ရတာကကိုကြည့်လို့ကောင်းတယ်အဲ့ဒီမဲ့နောက်ပိုင်းကခလန်းလန်းကပါလာတာကအရှင်သာရိပုတ္တရာရဲ့အလောင်းအလျာပေါ့ဒီတုန်းကတော့အရှင်သာရိပုတ္တရာမဖြစ်သေးပါဘူးသူလည်းပဲဟိုတိမ့်စီဆရာကြီးတွေထံမှာကျင့်ပြီးတော့နေတာယသိပေါ့သူငယ်နာမည်ကဥပဒိတာဘသူတဲ့တော့အရှင်သာရိပုတ္တရာရဲ့ငယ်နာမည်ကဘသူဥပဒိတာဆိုတဲ့ယသိခက်ရွယ်ရွယ်သူလည်းပဲဆွန့်ခံကြွသူတို့ကတော့တိဋ္ဌိဆရာတွေရဲ့တပည့်ဆိုတော့ဆွန့်ခံတာဖရာသားတော်တွေလို့တပည့်နဲ့မဟုတ်ပါဘူးတောင်ကြီးနှလုံးကိုအလေကောင်းကနေတဘိုးနဲ့ရှူထန်းတာပေါ့မြို့တဲ့လျှောက်လဲအဲသူတို့လည်းကြီးညိုတဲ့ပုံကိုယ်တွေရှိတာပဲဆန်းရဆန်းထက်စီရစီထက်အကုန်လုံးငပြောသည်အကုန်လုံးဒီထက်ရတာဟုသမျှစားပွဲတောက်ပွဲတွေတောင်းကြီးနှလုံးနဲ့ရှေ့နဲ့နောက်ထဲ့တာပေါ့ဘာလောက်တာတော့ဆွန့်ခံတာဘသူပါလဲရှင်သာရိပုတ္တရာရဲ့အလောင်းအလျာငယ်နာမည်ကဥပဒိတာရှေ့ကကြွနေတဲ့ကိုတော်လေးသူကမြင်တော့တဲကြည့်လို့ကောင်းပါလားဒီကိုယ်တော်လေးသွားတာတဲကြည့်လို့ကောင်းတယ်ကြည့်လို့ကောင်းတယ်ဧကန္တသူဝင်တဲ့တရားရှိမှာပဲမဒီလိုကိုဆုံးဖြတ်တာဒါစကားမပြောရသေးဘူးเนาะအမှုအရာကြည့်ုံနဲ့သူဝင်တဲ့မဲ့တရားရှိရမယ်လို့ဒီလိုဆုံးဖြတ်တာမဟုတ်လားဒါဘာပြုလို့လဲလို့ဆိုတော့သွားတာလာတာနေတာထိုင်တာအိန္ဒိယသိက္ခာလေးရှိတယ်မဟုတ်လားအေးကြည့်ပါဦးဘုန်းကြီးတို့ယောဂီတွေဒီဥစ္စာလေးတတိပြုစမ်းပါတတိပြုစားမှာယောဂီတရားရှိတဲ့ပုဂ္ဂိုလ်ဆိုတာအိန္ဒိယသိက္ခာရှိရမှာမဟုတ်လားဟုတ်တယ်အဲ့လိုလေးလှုပ်လိုက်ကြစမ်းမှာဟိုမှာစကားမပြောရသေးဘူးသွားတာလာတာနေတာထိုင်တာလေးသိက္ခာရှိတာထောက်သောအပြင်ဧကန္တသူဝင်တဲ့တရားရှိရမယ်လို့ဒီလိုကိုဆုံးဖြတ်ပြလိုက်တာမဟုတ်လားအဲ့ဒါနဲ့နောက်ကလိုက်နောက်ကလိုက်
พอดรอลีเลจายโอตูดบ้าจาวาเราโดเปียนเสร็จเลยสบายโดเจ้าอุ้มไปกูเปียนเสร็จโดดูเล่นไล่ดาไปดีกว่ารอลีเนี่ยสกับโยจินากูเอ็ดดีเดนเสียคลีตคูบอมาแต่ดวาร์เอริบอเดลไลบาเมียลูมลูบาเลยเมื่อไทยมลูกูไทยมลูสุราตีรันเนเดบิอาซิลีนายันทาวน์ทาร์เดบิอาซิลีอยู่ได้ปีต่อพงลีบาลิเล่ไปเลยเดอกูยีลูกตาบอเลยเอ็ดลูลีเนี่ยลูปีต่อสมพงปีเดเอริโอซากูจีปีต่อตัวสาวปีต่อเนเรหัวสมเลพงปีปีโยนานากับบิชาวดอดาเชียนพยาเดบิโดกาโซโซกาเดเชียนพยานอกกาบ้านนี่ดาเชียนพยาจีอาดาอิมตันติขาชีบาเดเอ้อดาเชียนพยาวินเดเลเตยาชีอาเมลูเดบิโดยงจีบาเดพยาเอ้อดาจองเดบิโดโตโกเลเตยาลีบาลีโฮซัมบาดิโลต้องมาเนเนาะเชียนตาริปุตระอลองอเสยากาต้องมานามุล่ะเอลูต้องบันเดเชียนพยาเตยาลีบาลีโฮซัมบาสรอูจนุกกาตาดนาบองยกตามาญาติบาบูเตียมญาญาซาซามโหดับบาบูดิโลပြောတာကိုကိစ္စမရှိဘူးအရှင်ဖျားများဘူးမများဘူးအရေးမကြီးပါဘူးနည်းနည်းပဲဖြစ်ဖြစ်ဟောတော်မူပါလို့ဒီလိုတောင်းပန်တယ်အဲ့ဒီတင်ဟောပါတယ်ယေဓမ္မာဟိတုပ္ပဘဝဟောတယ်နော်ယေဓမ္မာဟိတုပ္ပဘဝยีธรรมะอาจารย์อจุตยาหุตมะโดสีเหตุปะบวะอาจารย์ตยาแลอสอมนสีกงอีอเดเบกะเนาะยีธรรมะเหตุปะบวะยีธรรมะเหตุปะบวะตะหลอกฮอกาชีติเดရှင်ตาริพุทธะเยอะลองตยากะญัญจี้เดมุหลาญัญจี้เดปู่กูสรตบอปอกปิ๊ดเด็งเนผิดละบาเดตุอติเปกะเยธรรมะอัจฉิอจุตยาหุตะมะโดติเหตุปะบวะอจังตยาเล่นอสอมนสีกงอิหนออจุตยาหุตะมะอจังตยากะสะดาอจุตยาหุตะมะอจังตยากะสะดาสรอกอเผ่งပြောแม้ซวยอจังจองอจุภิดิอติเปกะเป่หมุหลาอจังจองอจุภิฮ่าวินกูต้าตวาดาเปเยธรรมะเหตุปะบวะติตังเหตุงตถาคตอาหาจนุตุเยเสียกะเอติอจุตยาတွေရဲ့အကြောင်းရင်းအကြောင်းရင်းကိုဟောလီဟောတာရှိပါတယ်ဒီလောက်ပြောယုံနဲ့ကိုသဘောတွေပေါက်သွားပြီးတော့ဒိင်းနဲ့ပွင့်သွားတာပဲအဲ့ဒီတင်သူသောတာပန်ဖြစ်သွားတာညာကလည်းကြီးတယ်မဟုတ်လားခိုးတော့ငါမကြဘူးပါဘူးဒီစကားမျိုးအကြောင်းကြောင့်အကျိုးဖြစ်ဒီစကားလုံးเนาะဟုတ်တယ်ခဲတော်ခဲရင်ကြည်စမ်းအဲ့ဒီအရှင်သာရိပုတ္တရာဆိုရင်လက်ရတော်ရံဖြစ်ရမှာမဟုတ်လားလက်ရတော်ရံဖြစ်ရဖို့အရေးနှစ်သင်ခြေနဲ့ကဘာတသိန်းကျင့်ရတာနှစ်သင်ခြေနဲ့ကဘာတသိန်းကျင့်မှလက်ရတော်ရံဖြစ်ရတာเนาะဒီအတော်တွင်ဒီစကားမျိုးမကြဘူးပါဘူးအကြောင်းကြောင့်အကျိုးဖြစ်ပါဠိလိုတော့ဖဲ့နေတော့ပဋိစ္စသမုပ္ပါခုမှကြားဘူးတဲ့ဒိင်းနဲ့ပွင့်သွားပြီးတော့ဟုတ်ပါလောကကြီးတစ်ခုလုံးအကြောင်းကြောင့်အကျိုးဖြစ်နေတာလို့ဒီလိုသိလိုက်တာနဲ့တပြိုင်နဲ့ညာနေချဲ့ပြီးတော့သိပြီးတော့အဲ့ဒီတင်သောတာပန်ဖြစ်သွားတာအကြောင်းကြောင့်အကျိုးဖြစ်တဲ့ဆိုတော့စကလုံးကြာယုံနဲ့သူဘာဖြစ်သွားတာကြည်စမ်းဒီတလုံးကြာယုံနဲ့နော်ဘုန်းကြီးတို့တွေဖြင့်တက္ကမတို့တွေဖြင့်ခဏခဏကြာရတာဘာဖြစ်တော့ဘာမဖြစ်ဘူးဟိုမှတခုတစ်ချိန်ကြာရုံနဲ့မဟုတ်လားအဲ့ဒါလို့ဖြစ်သွားတာတဲ့ကြည်စမ်းယေဓမ္မာဟေတုပ္ပဘဝအကျိုးတရားဟုသမ ्या ဘယ်နဲ့တော့အကြောင်းတရားကအစတာအဖြောင်းပြောမယ်ဆိုရင်အကြောင်းကြောင့်အကျိုးဖြစ်တာဩအဲ့ဒါလူတွေကိုတပ်ဖြစ်နေရတကအကြောင်းကြောင့်အကျိုးဖြစ်တာတွေပဲမဟုတ်လားအေးဒီသဘောဒီဒီကနေ့ပြောရမယ်အကြောင်းကြောင့်အကျိုးဖြစ်အဲ့ဒါကြောင့်ကြည်အောင်ရဲ့အောင်ဒီကနေ့ထပ်ချရမယ်လို့ဒီလိုပြောတာပါအေးဒီလိုဆိုလို့ရှင်ဘုန်းကြီးတို့ကဲဩပဋိစ္စသမုပ္ပါဆိုလို့ရှိရင်မနေ့တုန်းကအကွက်ကြီးလေးကွက်ကွက်ပြီးတော့တက်ကွက်ထဲမှာအဝိဇ္ဇာနဲ့သင်္ခါရနှလုံးထည့်ခဲ့တယ်မဟုတ်လားဟုတ်တယ်နှစ်အကွက်ထဲကြတော့ဝိညာဏယုတ်တလယရဏဖတာဝေဒနာပဲနှလုံးပါလေဟုတ်တယ်နှစ်အကွက်ထဲကြတော့ငါးလုံးထဲလာခဲ့တယ်မဟုတ်လားဟုတ်ပြီသုံးအကွက်ထဲကြတော့တဏှာဥပါဒံကာမဘဝ
ปะเดี๋ยวตั้งนาอุบาดังกามาบัวตรงลงเทลลากเกได้หมดละตรงลงเทลลากเกปะเดี๋ยวลีกว่าเทจ่าเนาะซาดีเนสรามรณะปะเดี๋ยวอีฮารีสโลนี่ยกูซาดีกันนี่ควักลีดีเนี่ยบอกเมนอเด็กเวทมาอเวซาเนี่ยเตียงคาราดินนั่งอย่ากูจะควักลิ้นนั่งทลายบีนอเนี่ยเวทจาราเวญญาณโยตัลายรณาพัตตาวิรณางาลงอย่ากูจะควักลิ้นงาลงทลายมั่วละตุ๊กเวทจาราดนาอุปาทังกามาบวะตุ๊กลงอย่ากูจะควักลิ้นตุ๊กลงทลายมั่วละพี่เราเลี้ยงเวทจาราซาดิสรามรณาสรนั่นลงอย่ากูจะควักลิ้นนั่นลงท่ารำมูล่ะแต่ดูท่าปิดทับปิดจีเอาเนี่ยเอาเชียมาที่ประเทศสัตว์มุปาเองก็เสนอป้าอาจารย์เตียอาจูเตียที่ลุเลนี่เด็กอาจารย์ผมไม่ได้ลงอาศัยไปเดียวโอ้ที่กูเทก้าเวซานเนี่ยเด็กข้าราชรุ่นคู่บ้องอาจารย์เตียลุบยกไปก็เนี่ยกูเทก้าเวญานายุตัลลายรนาพัตตาเวรนางามิโอกาอาจูเตียบยกไปได้มูล่ะตรงกว่าเทจารดนาอุปาทังกามาภวะตรงอยู่กะจองเตียลีกว่าเทกะสาติเนี่ยสรามรณะกะอจูเตียพอติกว่ากะอจองนิกว่ากะอจูตรงกว่ากะอจองลีกว่ากะอจูอจองจองอจูภิอจองจองอจูภิดิลูดิอาจารย์ซาคั่วเกเดหมูล่ะဟုတ်တယ်အဲ့ဒီထဲထပ်စီစဉ်မယ်ဆိုရင်ဘုန်းကြီးတို့တွေဘဝတန်တရားတဲ့လဲအောင်လှဲ့လဲပြီးနေတဲ့တရားတွေလေဘသူတွေလဲလိုက်စစ်တော့တစ်အကွက်ထဲကဟောအဦးဆုံးဖြစ်တဲ့အဝိဇ္ဇာသုံးအကွက်ထဲကအဦးဆုံးဖြစ်တဲ့တဏှာအဝိဇ္ဇာနဲ့တဏှာဒီနှစ်ခုဟာအကြောင်းရင်းမူလပေါ့ဘုန်းကြီးတို့တွေတရားဓမ္မတို့တွေဘဝတန်တရားတဲ့လဲအောင်နော်เออแห่ปีนี่แหละอาจารย์ยังมูลา2บาปอเนาะมูลา2ผาปาเดโดมูลา2ผาบดุเนี่ยบดุบาเลยอเวซาเนี่ยครับဟုတ်တယ်อเวซาเนี่ยตะนาตรุณคุบอဟုတ်တယ်ปฏิสัตตมุปายเองก็12บาสินตั้นท่าราหมดล่ะเอติแท้ไล่ชาတော့มูลา2ผาတွေ့တယ်เนาะပြီးတော့သစ္စာအဖြစ်လိုက်စစ်ကြမယ်ဆိုရင်အဝိဇ္ဇာကမတိတတ်တဲ့သဘောသင်္ခါရကပြုလုပ်တတ်တဲ့သဘောမတိဘဲနဲ့ပြုလုပ်တာမတိဘဲနဲ့ပြုလုပ်တယ်ဆိုတော့ယန္တန်လုပ်တာပေါ့ယန္တန်လုပ်တယ်ဆိုတော့အမှန်နဲ့အမှားဘယ်သူကများမလို့အမှားကများမှာပေါ့မတိမိုက်မှောင်တဲ့ရောက်လုပ်တဲ့အလုပ်မဟုတ်လားညမှောင်မှောင်ခྱི་သွားရတယ်လို့ပဲလာရောင်းလဲမရှိကြဲရောင်းလဲမရှိမီရောင်းလဲမရှိဟိုတခါတလေမှရှက်စီလေးဘာလေးမလက်ဘူးဆိုရင်မှောင်ပိတ်နေမယ်မဟုတ်လားအဲ့ဒီမှောင်ပိတ်နေတဲ့ထဲသွားတဲ့သူဟာသွားနေကြလန့်တောင်းမှကျင်းတဲ့ကြဂျိုင်းတဲ့ကြခလုတ်ထီဆူညီတုံးတိုက်တိုင်းတိုက်နေမှာပေါ့မှောင်မှောင်မဲမဲတဲ့မှာသွားတဲ့လူဥစ္စာဟာအမှန်နဲ့အမှားဘယ်သူကများမလို့လမ်းမှာသွားမိတာကများမယ်မဟုတ်လားအဲ့ဒါလိုပဲအဝိဇ္ဇာဥစည်းပြီးတော့ပြုတ်လုံမိသည်မြသင်္ခါရဓာတ်တွေဟာအမှန်နဲ့အမှားကပဲများမှာပေါ့သူတို့နှစ်ခုအကြောင်းရင်းခံခြင်းကြောင့်ဖြစ်ပေါ်ပြီးတော့လာတဲ့အကျိုးတရားတွေကကောင်းကျိုးဖြစ်နိုင်မလားမကောင်းကျိုးဖြစ်နိုင်မလားဒါဖြင့်သူတို့နှစ်ခုကမကောင်းကြောင်းပေါ့မကောင်းကျိုးတွေကိုဖြစ်စေတဲ့ဘာတော့မကောင်းကြောင်းမကောင်းကြောင်းဆိုရင်သစ္စာအဖြစ်နာမည်ပေးရမယ်တမှုတရားသစ္စာအဝိဇ္ဇာနဲ့သင်္ခါရကဘာသစ္စာတမှုတရားသစ္စာဟုတ်ပြီရှေ့သွားကြစို့မကောင်းတဲ့အကြောင်းတရားနှစ်ပါးကြောင့်ဖြစ်ပေါ်ပြီးတော့လာရတဲ့အကျိုးတရားတွေကဝိညာဏံယုတ်အလယရဏဖာတာဝိရဏကောင်းကျိုးတွေလားမကောင်းကျိုးတွေလားမကောင်းကျိုးတွေဆိုတော့သစ္စာအဖြစ်နာမည်ပေးမယ်ဒုက္ခသစ္စာမကောင်းကြောင်းကသမုဒယသစ္စာမကောင်းကျိုးကဒုက္ခသစ္စာအော်ဒီလိုကိုရှေ့သွားကြမယ်နံပါတ်3အကွက်သွားလိုက်တဲ့အခါကျတော့တဏှာဥပါဒံကာမဘဝတဏှာကလိုချင်တယ်ဥပါဒံကစွဲလန်းတယ်ကာမဘဝကအထုတ်တယ်လိုချင်တယ်စွဲလန်းတယ်အထုတ်တယ်ဆိုတော့ကောင်းနိုင်ပါမလားမကောင်းနိုင်ပါဘူးလိုချင်မှုအကြောင်းပြုပြီးတော့ပို့ရလိုချင်မှုဖြစ်အဲ့ဒါနဲ့ပတ်သက်ပြီးတော့အလုတ်တေးလုတ်တယ်ဆိုတော့ကောင်းနိုင်ပါမလားဟိုအဲ့ဒီဥစ္စာတွေကအင်းသူတို့ဖြစ်ချင်းကြောင့်ဖြစ်ပေါ်လာရမယ်အကျိုးတရားတွေကကောင်းကျိုးဖြစ်မလားမကောင်းကျိုးဖြစ်မလားဒီလိုဆိုမကောင်းကျိုးတွေကိုဖြစ်စေတဲ့ဥစ္စာဆိုတော့မကောင်းကြောင်းပေါ့
ดันนาอุบาดังกามาภวะมะกองจองสรติสาอัพเพนนามะปิเมบาติสาตมุตยาติสาเอริมะกองเนี่ยอาจารย์จองผิดบ่ลายะเมอจุติยากองจูล่ะมะกองจูล่ะมะกองจูครับมะกองจูสรบาติสาดิโลซวยปฏิสาตมุปายอิงกา12ยะတွင်เองก็สันนิบาตสินตันทาบิดติสาอาเพียงเข้าชาจีดติเกวเทกาหนึ่งมิวกาตมูเดียติสาหนึ่งเกวเทกางามิวกาดูกาตู้เกวเทกาตู้มิวกาลีเกวเทกาหนึ่งมิวกาแต่เพียงตมูเดียติสาดูกาติสาตมูเดียติสาดูกาติสาเท่าอย่างใดก็จะลีกาเป็นเนาะถ้าเป็นเมติสามิวสาก็เป็นนับบาปฏิสานะปฏิสาโอ้ดิโลสวนปฏิสาตมุปายเองกา12ยะတွင်ติสา2မျိုးပါတာပေါ့เอมูลาอาภิณณพยาပါတယ်ติสาอาภิณအနှစ်ခုပါတယ်လို့ဒီလိုလင်္ကာဆိုတာမဟုတ်လားဟုတ်ပါဟုတ်ပါအလွာอาภิณ4လွာဟုတ်ပါ4လွာဘာပြုလို့လဲဆိုတော့တိကွက်ထဲကအဝိဇ္ဇာနဲ့သင်္ခါရသမုဒယသစ္စာ3ကွက်ထဲကတဏှာឧបာဒံကာမဘဝတို့ကလည်းตมุติยาติสสาตมุติยาตมุติยาจินเบหาบาลุคว่ณีดาดงป้องไล่ปาล่ะลุสรอกมาป้องไหนดูเดบาปิโลแลตมุติยาจินหมอล่ะหุบบาเดหุบเห็นป้องไล่บ่มาป้องไหนมาบูฮ้อบาปิโลมาป้องไหนดาดงลุสรอกเปียวเดอวิสาโตติงคาระโตတွေကကျုပ်တို့တွေတမှုတရားတစ္ဆာဆိုတာဒီဘဝမရောက်ခင်လွန်လေပြီးတော့အတိတ်ကာလကတမှုတရားတစ္ဆာဟိုတတရားကွက်ထဲက၃မျိုးကယခုဖြစ်စေပစ္စုပန်ကာလမှာဖြစ်ကြတယ်တမှုတရားတစ္ဆာဆိုတော့အချိန်ကာလချင်းတူကြရဲ့လားမတူလို့မပေါင်းနိုင်ပါဘူးတဲ့ကဲဒီပြင်းများပေါင်းနိုင်တာရှိသေးသလားကြည့်ကြပါအောင်ဆိုတော့ရှိမလားမရှိပါဘူးနှစ်ကွက်ထဲကအကျိုးတရား၄ကွက်ထဲကလည်းအကျိုးတရားဆိုတော့သူတို့တွေပေါင်းနိုင်ပါမလားမပေါင်းနိုင်ပါဘူးတဲ့ကဲဒီလိုဆိုရင်သူတို့ပေါင်းနိုင်တာဟာတဲ့အကွက်ထဲကနှစ်မျိုးပဲရှိတာပေါ့ဘသူနဲ့ဘသူပါလိမ့်အဝိဇ္ဇာနဲ့သင်္ခါရသူတို့နှစ်ဦးပဲရှိပါတယ်အဝိဇ္ဇာနဲ့သင်္ခါရအကျိုးလားအကြောင်းလားအကြောင်းကောင်းတဲ့အကြောင်းလားမကောင်းတဲ့အကြောင်းလားမကောင်းတဲ့အကြောင်းအဲ့ဒါကြောင့်ဘာသစ္စာမူရိယသစ္စာဒီလိုလဲနာမည်ပေးခဲ့တယ်မဟုတ်လားကဲဒီလိုဆိုရင်သူတို့ပေါင်းနိုင်တာဒီပြင်လည်းမရှိဘူးဆိုရင်သူတို့နှစ်ဦးပဲပေါင်းနိုင်တာပေါ့အဝိဇ္ဇာနဲ့သင်္ခါရသူတို့နှစ်ဦးပဲပေါင်းနိုင်တာမဟုတ်လားဒီလိုဆိုရင်စီယုခတ်တရားလုံးတအုပ်စုဖွဲ့နေလိုက်ပေါ့အဝိဇ္ဇာနဲ့သင်္ခါရပေါင်းတယ်ဆိုတာလေအလွှာချင်းတူမှအစင်ချင်းတူမှပေါင်းလို့ရတာမဟုတ်လားအဲအဲ့လိုဆိုတော့သူတို့နှစ်ဦးပဲတူတယ်တဲ့ဒီတော့စီယုခတ်တရားလုံးတအုပ်စုဖွဲ့နေလိုက်ပါကဲသူတို့ရွာရှိကဆိုင်းဘုတ်ကလေးထူလိုက်စမ်းပါအမေကဲထူလိုက်ကြစို့သူတို့တွေအတိတ်လည်းဖြစ်တယ်အကြောင်းလည်းဖြစ်တယ်ဆိုတော့ဆိုင်းဘုတ်ကလေးထူလိုက်မယ်အတိတ်အကြောင်းတလွာအမေသူတို့ရွာရှိကလေဘယ်လိုတဲ့တော့အတိတ်အကြောင်းတလွာဟိုနှစ်ကွက်ထဲက၅မျိုးကြတော့အကြောင်းလားအကျိုးလားအကျိုးအင်းအကျိုးဆိုတော့သူတို့ကောင်းတဲ့အကျိုးလားမကောင်းတဲ့အကျိုးလားဘာသစ္စာဒုက္ခသစ္စာဒီနှစ်ကွက်ကလည်းဒုက္ခသစ္စာလေးကွက်ကလည်းဒုက္ခသစ္စာဒုက္ခဒုက္ခချင်းပေါင်းလိုက်ပါလားဆိုတော့ပေါင်းနိုင်တယ်လားမပေါင်းနိုင်ဘူးတဲ့ဘာဖြစ်လို့လဲလို့ဆိုတော့အိုးဒုက္ခချင်းသာတူတာပါတဲ့နှစ်ကွက်ထဲက၅မျိုးကပြောတယ်ကျုပ်တို့တို့တွေဒုက္ခကယခုဖြစ်စေပစ္စုပန်ကာလမှာဖြစ်တဲ့ဒုက္ခသူတို့တို့ကနောင်ဖြစ်လက်တန်းအနာဂတ်ကာလမှာဖြစ်ကြမဲ့ဒုက္ခဆိုတော့ကာလချင်းတူကြရဲ့လားအဲ့လိုမလို့မပေါင်းနိုင်တာပါတဲ့ဒီလိုဆိုရင်ကြံတဲ့သူတွေနဲ့ကောပေါင်းနိုင်လားဒီလိုဆိုရင်ပေါင်းနိုင်တာသူတို့ငါးမျိုးပဲမဟုတ်လားဒီလိုဆိုရင်ငါးမျိုးကိုစီယုခတ်တရွာလုံးတအုပ်စုဖွဲ့နေလိုက်ကြကဲသူတို့ရွာရှိကဆိုင်းဘုတ်ထူလိုက်ကြပါအောင်သူတို့တွေကပစ္စုပန်လည်းဖြစ်တယ်အကျိုးလည်းဖြစ်တယ်မဟုတ်လို့ဘယ်လိုဆိုင်းဘုတ်ထူမလဲပစ္စုပန်အကျိုးတလွာဟုတ်ပါနှစ်ကွက်ထဲကငါးမျိုးကဘာအလွာပစ္စုပန်အကျိုးတလွာဟုတ်ပြီသုံးကွက်ထဲက3မျိုးကြတော့ဘာအလွာပစ္စုပန်အကြောင်းတလွာဟုတ်တယ်၄ကွက်ထဲက2မျိုးကြတော့ဘာအလွာနာကအကျိုးတလွာဩဒီလိုကိုပဋိစ္စသမုပ္ပါဒ်အင်္ဂါ12ရပ်ကိုတန့်ထားပြီးတော့အလွာအားဖြင့်ဝေဖန်တော့ဒီလိုလားတွေ့တယ်နော်ဩ၁ကွက်ထဲက2မျိုးကအတိတ်အကြောင်းတလွာ2ကွက်ထဲက5မျိုးကပစ္စုပန်အကျိုးတလွာ3ကွက်ထဲက3မျိုးကလေးကွက်ထဲက2မျိုးကအလွှာပဲတစ်လွှာပါ
ดาเราลิงามาลีกูอัลลอฮ์ไปรู้ลีกูอัลลอฮ์ลิงาจาเราเป็นนบาสนบาปดูเรียมยาบาเลยวิชาชาชาไปแล้วตู้สวาลีเนี่ยตู้มาเป้าไหนมาบุลุบย่อเรามูล่ะแม่มาเป้าไหนมูส่วนมาเป้าไหนปอเวซาเดนคาระยัดทะเลพี่น้องมาเวญานายโยตาลายรณาพัฒนาเวรณายัดทะเลตัณหาอุปาทานกามาบัวยัดทะเลสาธิสรามรณาธรรมดุรุตโพจามามูล่ะเก็บเปลี่ยนไปแล้วสู้ไล่ป่าวเวสาตินารามิญญาณยุตตาลายนาปะตะวิรณาเทนาวะยังกามะวะสาธิสรามะนาဟုတ်တယ်ဒါကအင်္ဂါ12ပါးလားအင်္ဂါ12ပါးတရကိုများနဲ့တရကိုဆိုတော့တရားကိုတယ်မဟုတ်လားကိုတယ်အင်္ဂါဘယ်နှစ်ပါးတော့12ပါးကကြည်လုံးကြီးတဲ့တချောင်းငယ်ရတ္တကိုဆိုတော့ကိုတဲ့အင်္ဂါ12ပါးပေါ့နော်ဟိုဘက်ကအဖျားကဒေါကပရိဒေဝဒုက္ခဒေါမနတာဥပါယတာအဲ့ဒါကိုရည်ရွယ်တာပေါ့အဲ့ဒါတွေကကိုတယ်မဟုတ်ဘူးဒါတွေကလူတိုင်းလည်းမဖြစ်ဘူးဖရာယန္တာအနာဂံပုဂ္ဂိုလ်တွေကြတော့ပူဆွေးငိုကြေးဒေါကပရိဒေဝမိတောက်ဖြစ်သေးလားမဖြစ်ပါဘူးလူတိုင်းမဖြစ်ဘူးဒီ12မျိုးကတော့လူတိုင်းဖြစ်မယ်မဟုတ်လားဖရားရန်တာတွေလည်းဖြစ်တာပဲရိုးရိုးပုတ်ကူတွေလည်းဖြစ်တာပဲဒီ7မျိုးကတော့အလုံးဆိုင်တယ်လေဒါကြောင့်အလုံးဆိုင်တဲ့ကူတွေကဘယ်နှစ်ပါ12ပါကူတွေအင်္ဂါ12ပါနဲ့ပြောတာမဟုတ်လားပြီးတော့3ပါအစားဗါတဲ့3ပါအစားကူအလွာက4လွာဆိုတော့ဂျားတဲ့အစက်30နင်းမှာပေါ့ပထမအလွာနဲ့ဒုတိယအလွာဂျားတဲ့မှာတစဒုတိယအလွာနဲ့တတိယအလွာဂျားတဲ့မှာတစတတ္တရာအလွာနဲ့သရုတ်ထအလွာကြားထဲမှာတစအစက်ပင်နစဟုတ်တယ်3ပါအစပြီးတော့2ရမူလာဟောမူလာဆိုတဲ့စကားလုံးလာပြန်ပြီเนาะအရင်လဲပါပါတယ်ဘယ်တော့ကပါဘူးအမူလာနှစ်ဖြာတော့ကနှစ်ဖြာနဲ့2ရအတူတူပဲမဟုတ်လားမူလာဆိုတဲ့ဥစ္စာလဲအကြောင်းရင်းမူလာအတူတူပါပဲเนาะခိုးတော့ကမူလာနှစ်ဖြာတော့ကဘယ်လိုပြောခဲ့တော့အဝိဇ္ဇာနဲ့တဏှာအခုလည်းပဲနှစ်ရမူလကိုအဝိဇ္ဇာနဲ့တဏှာပြန်ပြောလို့ရပါတယ်ဒါပေမဲ့နည်းနည်းဟိုအာယုံပြောင်းသွားအောင်ပြောင်းပြန်ပြောမယ်နော်နှစ်ရမူလကြတော့တဏှာနဲ့အဝိဇ္ဇာဘာတဲ့တို့တဏှာနဲ့အဝိဇ္ဇာဘာထူလဲမထူပါဘူးအာယုံပြောင်းသွားအောင်ပြောင်းပြန်ပြောတာပါအဖွာဘာနဲ့စားလဲအေးကွယ်မနဲ့တုန်းကတော့စီနဲ့စားနဲ့စားလိုက်တယ်အခုညနေတော့ကညနေကျတော့စားနဲ့စီနဲ့စားလိုက်တယ်။ဘာထူတော့မထူပါဘူး။ပြောင်းပြန်ပြောတာပဲမဟုတ်လား။ဟုတ်ပါတယ်ဒီလိုပါပဲ။နှစ်ရမူလာပြီးတော့ဗါတဲ့တော့ဝတ်သုံးဝါနဲ့ဟောဝတ်သုံးဝါဆိုတော့ဒီထက်12ရအင်္ဂါ12ပါးစဉ်တန်းထားတဲ့ထက်လိုက်စေရအောင်အဝိဇ္ဇာစမေးမယ်။ဝတ်ဆိုတာဝတ်တာလုံးတယ်လဲတယ်လှဲ့တယ်ဝိုင်းတယ်မဟုတ်လား။ဘဝတန်တရားတဲ့လေလှဲ့တဲ့အထက်ခင်ဗျားတို့ပါသလားအဝိဇ္ဇာခင်ဗျားပါသလားပါတာဗောခင်ဗျားကဘယ်လိုလှုပ်လှဲ့တာလဲဟိုးကျုပ်ကတတ္တဝါတွေရဲ့စိတ်တတ်တွေညဉ့်ညမ်းအောင်လှုပ်ပြီးတော့လှဲ့တာညဉ့်ညမ်းစေတာကကိလေသာဗောလှဲ့တာကဟိုးကိလေသာနဲ့ဝုနဲ့ပေါင်းတော့ကိလေသာဗောဟောအဲ့လိုကိုခင်ဗျားတယောက်ထဲလာမဟုတ်ဘူးကျုပ်ဆွေတွေမျိုးတွေနဲ့ဘယ်မလို့ခင်ဗျားဆွေမျိုးတွေကပေါ်တဲ့ဆတ်စုတဲ့လူတွေပဲကဲဒီလောက်မှသိကျင်လို့ရှိရင်ကျိုးလေးတိုင်သာလိုက်သွားတဏ္ဏတဏ္ဏတဏ္ဏနဲ့ဟောတတ္တရာအွက်ထဲမှာတဏှာရဲ့ဥပါဒံရဲ့သူတို့နှစ်ခုကိုဝိုင်းပြီးတော့ဆက်သွဲထားတဲ့အဲ့ဒါကျုပ်ဆွေမျိုးတွေတဲ့ဘသူကပြောအဝိဇ္ဇာကဟုတ်ပြီခမကတတ္တဝါတွေရဲ့စိတ်တညဉ့်ညမ်းအောင်လှုပ်လှဲ့တော့ဆွေမျိုးတွေကတော့ပါတာပေါ့သူတို့တွေလည်းပါတာပေါ့ကျုပ်ကရှေ့ကသွားရင်သူတို့တွေလည်းပါတာပဲဒီလိုဆိုရင်ညဉ့်ညမ်းအောင်လှုပ်လှဲ့တဲ့ကိလေသာဝတ်ဘယ်နှပါတော့3ပါဘသူတွေတော့အဝိဇ္ဇာတဏှာဥပါဒံဟုတ်တယ်မဟုတ်လားအေးအေးအဲ့ဒါလိုဖြစ်တဲ့အဝိဇ္ဇာတဏှာဥပါဒံဒါဖြင့်ကိလေသာဝတ်ဘယ်နှပါ3ပါကိလေသာဝတ်ဘယ်နှပါ3ပါ
อีตุมบาเอ็ดลูพิเตอีติงคาระมีจีอาองขมยาก็เสร็จเทบาลาบาราโบขมยาก็เบลูเลหูอวิสาลูลาโมโหปูจุกกะตะมิวเบลูตะมิวเลจุกกะตระวาฤกูลีหอญิมบันနှိပ်เสร็จดีดาเอ็ดลูลุบีมาแห่ซูไล่ตาบยาขมยาတို့ก็เลยโหลุเดตองซูทีขมยาตะหยอกแท้ล่ะโมโหปูจุกเลยสุยเนမျိုးเนเบ้มนุขมญาสวยမျိုးกาอ๋อตะหลอมมาติจินหลาตาไล่ตัวจูลีไตตันนันตันนันตันนันเนตัตติยะอกั่วมากัมมะบวชโกเสร็จตวยทาเดเอตาจุ๊กสวยမျိုးหุบบีขมญากาญิมมาနှိပ်เสร็จเดซอสวยမျိုးกาก็อตุดูก็จุ๊กเนอตุดูเบ้จุ๊กหลุดตะโลหลุดตาเบ้ซอญิมมาနှိပ်เสร็จปิ๊ดแล่เดตูอ่ะ2อู้บ่ปะตูเนปะตูโดบาเดติงคาอ๋อติงคาระเนกามาบัวอ๋ออ๋อหุบบีติงคาระเนกามาบัวตะเพียงกามวกะ2ปะบ่อกิเลสวะตรงกามวกะจ้ะรอ2ปะหุบบีจันดาฤหาวิปากวะจันดาฤหาวิปากวะเบ2ปะโอเคล่ะจี้ซ้ํามาโอ้เป็น2ปะคู่ตันส่วนเป็น2ปะฤဟုတ်ပါတယ်ခုနှစ်ပါးပဲတွေ့တယ်မဟုတ်လားဟုတ်ပါတယ်တွေ့တော့လဲအဲ့လိုတွေ့ရတာပဲ12ပါးတဲ့က5ပါးဖယ်တာမဟုတ်လားဆိုတော့ခုနှစ်ပါးပဲကြံ့နေမဟုတ်လားခုနှစ်ပါးဘယ်သူတွေတုံးဆိုတော့1ွက်แท้က5ပါး4ွက်แท้က2ပါးဆိုတော့5ပါး2ပါးဆိုတော့ခုနှစ်ပါးနှုကိုတော်တို့ဥစ္စာက10ပါးလို့ရေးထားပါလားလို့ဆိုတော့ဟုတ်တယ်နောက်မှတိုးလာတဲ့ဥပပတ္တိဘွား4ပါးထည့်လို့နော်အဲ့လိုထည့်ရင်တော့ဘယ်နှပါတော့ရှစ်ပါအေးဒီအကြောင်းအရာပြောရပါမယ်ဒီအချက်နှလုံးနဲ့ဘယ်ဥစ္စာထူးထူးခြားခြားတွေ့တော့ဥပပတ္တိဘဝဟုတ်တယ်တဲ့ဥစ္စာလေးဘယ်ကလာတာလဲဆိုတာလို့တာပေါ့နော်ဒီပြင်ကောဘာများထူးထူးခြားခြားရှိသေးလဲကြည့်ကြစမ်းပါအောင်ဘာများထူးထူးခြားခြားတွေ့တယ်လဲရေးထားတဲ့စလုံးနေလေပါလေအာဟုတ်တယ်ကမ္မဘဝဟုတ်လားဟုတ်တယ်ကမ္မဘဝအရေးကြီးတယ်ကြီးစားအဝိဇ္ဇာဆိုရင်အကုန်ဝိုင်းတာမဟုတ်လားသင်္ခါရလည်းအကုန်ဝိုင်းတာတယ်တဏှာလည်းဝိုင်းတာတယ်ဥပါဒံလည်းဝိုင်းတာတယ်ကမ္မဘဝကြတော့အကုန်လုံးဝိုင်းလားမဝိုင်းဘူးလာကလေးလိုလှုပ်ထားပြီးတော့တစ်ဖက်ကိုကမ္မတစ်ဖက်ကိုဘဝဒီလိုဖြစ်နေတယ်နော်ဘယ်လိုကြောင့်ပါလိမ့်မလဲရေရင်သာဆေးများကုန်သွားလို့လားစဉ်းစားရမှာပေါ့နော်မိပဲသွားတာလားဆေးပဲကုန်သွားသလားဒီမဲ့အကုန်လုံးမဝိုင်းဘူးနော်အေးဟုတ်တယ်စဉ်းစားရမှာပေါ့ဒါအထူးခြားဆုံးမဟုတ်လားအေးအဲ့လိုထူးခြားတဲ့ဥစ္စာကြည့်ရအောင်ဆေးကုန်သွားတာလည်းမဟုတ်ပါဘူးမိသွားတာလည်းမဟုတ်ပါဘူးဒါအတိတ်ပဲရှိပါတယ်နော်အတိတ်ပဲရှိပါတယ်တမင်ကိုလာကလေးလိုလုတ်ပြီးတော့တစ်ဖက်ကိုကမ္မတစ်ဖက်ကိုဘဝရေးထားတာပါဒါသူ့အတိတ်ပဲနဲ့ရေးတာပေါ့နော်အေးဒီဥစ္စာကဘယ်လိုလဲလို့ဆိုတော့ဘုန်းကြီးတို့ဟိုပါဠိတော်ကိုပြန်ပြီးတော့စရမယ်အဝိဇ္ဇာကြောင့်ဘာဖြစ်သင်္ခါရသင်္ခါရပစ္စယဝိညာဏဝိညာဏပစ္စယနာမနာမယုပပစ္စယသလာယရဏသလာယရဏပစ္စယဖတ္တာဖတ္တာပစ္စယဝေရဏဝေရဏပစ္စယတဏတဏပစ္စယဥပါဒါနပစ္စယမေကမ္မဘဝဟုတ်ပါဘူးဘဝပါဟိုယောဂီတို့လက်ထဲမှာရတဲ့ဇာရွက်ကလေးတွေနောက်ကျော်ကြည့်စမ်းကြည့်ပါလားဥပါဒါနပစ္စယဘဝဥပါဒါနပစ္စယဘဝဘဝတယ်မှာឧបាទានចောင်းបាဖြစ်တယ်បវៈဖြစ်ឧបាទានចောင်းបាဖြစ်တယ်បវៈដល់បាកម្មបវៈဖြစ်တယ်លុបាយឡាមិនបាបាဘူးឧបាទានចောင်းបាဖြစ်បវៈဖြစ်တယ်អេဒီនាមាព្រះគរោញាជីក៏ដល់បែហោះလိုက်បាទេហូវិវិនបាលីតយីទៅចាတော့អជាឆេហោះពីទៅថាតាបវៈអតិកម្មបវៈអតិឧបបត្តិបវៈបវៈហា2မျိုးရှိတယ်បវៈហា2မျိုးရှိတယ်ကမ္မဘဝနဲ့ဥပပတ္တိဘဝကမ္မဘဝနဲ့ဥပပတ္တိဘဝဘဝပဲ2မျိုးရှိ2မျိုးရှိတယ်လို့ဒီလိုဟောပါတယ်ဝိပင်ပါဠိတော်ကြီးထဲမှာဘုရားကိုယ်တော်မြတ်ကြီးအဲ့ဒီအကျယ်ဟောတဲ့အခါကျတော့
บวชหาเป็นน้ำโยสีรู้น้ำโยบาบวชเนี่ยบาบวชกามาบวชเนี่ยบาบดีบวชบวชเป็นน้ำโยน้ำโยเอริเทกามาบวชเนี่ยอุบาบดีบวชกามาบวชเนี่ยอุบาบดีบวชดูบวชเป็นน้ำโยน้ำโยสีบาดเนกามาบวชเนี่ยอุบาบดีบวชบาดเนกามาบวชเนี่ยอุบาบดีบวชดูบวชเป็นน้ำโยน้ำโยสีบาดเนบวชน้ำโยสีบาดเนเดี๋ยวเนาะล่ะดันนาอุบาดังบวชบวชเป็นน้ำโยน้ำโยสีบาดเนเอริเทกามาบวชสระเจ้าเดียดุยยากเอาอย่าบาดเนกามาบวชสระเจ้าเดียดุยกูยากเอาอย่าเดศีรนันเสกูบาศีรนันเสกูบาเจ้าเดียดุยยากเอาอย่าเดอุบาบดีบวชจารุอุดียดุยยากเอาอย่าเดกามาบวชเนอุบาบดีบวชกามาบวชเนอุบาบดีบวชน้ำโยสีเดเนกามาบวชสระกาเจ้าเดียดุยศีรนันเสกูบาเจ้าเดียดุยเข้าอย่าเดศีรนันเสกูบาสุระอุสาหะอากุดุสิสนบาเรมาชีเดศีรนันเสนบามหากุดุสิเทมาชีนีเดศีรนันสิบานะยาบิลาอากุดุสิสนบาเรมาชีเดศีรนันสนบากามาวสระมหากุดุสิสิบาเรมาชีเดศีรนันสิบบาสันบาเยสิบบาเยปองเยนเซยูบากุดุสิงห์บาเรมาชีเดศีรนันห้าบาอายุบา